ܡܕܝܢܘܬܢ، ܒܫܝܢܐ ܝܬܘܢ ܐܬܝܐ ܠܐܟܐ ܒܕܐܗܐ ܪܡܫܐ ܒܣܝܡܐ. ܐܚܢܢ ܐܘܡܬܐ ܕܝܢ، ܚܘܦܛܐ ܕܝܗ ܟܠܗ ܒܚܕ ܝܘܡܐ ܝܗܘܐ ܕܠܐ. ܘܚܘܦܛܐ ܪܒܐ ܝܗܘܐ، ܐܕܝܘܡ ܫܝܪܐ ܝܗܘܐ، ܘܡܫܪܟܬܐ ܡܢ ܣܘܝܕܝܐ ܓܘ ܕܘ ܡܫܝܪܟܐ، ܐܦܣܩܘܦܐ ܕܝܗ ܥܡܕ ܪܙܐ ܝܗܘܐ. ܘܫܝܪܐ ܕܐܢܝ ܒܢܝ̈ ܐܘܡܬܢ ܟܠܕܝ̈ܐ، ܘܪܙܐ ܕܝܢ ܝܗܘܐ. ܘܗܕܝܐ ܡܝܘܬܐ ܕܡܚܘܪܢ ܚܒܝܒܐ ܪܙܐ ܚܒܝܒܐ ܢܝܢܘ ܕܡܣܘ. ܦܒܫܡܐ ܕܐܘܪܗܝ، ܒܫܝܢܐ ܝܬܘܢ ܐܬܝܐ ܟܠܘܟܘܢ، ܒܫܡܐ ܕܐܘܪܗܝ، ܒܫܡܐ ܕܟܠܘܟܘܢ ܕܝܬܘܢ ܓܘ ܕܐܗܐ ܡܕܝܢܬܐ، ܠܢܫܘܦܝܢ ܡܕܝܢܬܐ ܕܚܘܒܐ ܘܫܠܡܐ ܘܐܘܝܘܬܐ، ܩܒܘܠܚ ܒܫܝܢܐ ܠܡܚܘܪܢ ܚܒܝܒܐ، ܡܚܘܪܐ ܕܥܠܝܡ̈ܐ ܘܟܫܝܪܐ، ܪܒܝ ܢܝܢܘ ܕܡܣܘ. ܡܝܬܢ ܐܝܩܪܐ ܕܐܬܝܬܘܢ ܠܐܟܐ ܠܕܐܗܐ ܡܕܝܢܬܐ ܕܝܢ، ܘܐܦܢ ܡܐܟ ܕܐܡܪܚ ܕܠܐ ܪܒܐ ܟܪܝܬܐ ܗܘܐ ܠܗ ܩܐ ܟܪܣܬܐ ܕܝܗ، ܦܒܝܘܚ ܢܝܢܘ ܚܘܒܐ ܕܒܢܝ̈ ܐܘܡܬܢ ܘܚܘܒܐ ܕܡܚܘܪܘܬܐ ܘܐܡܢ̈ܐ ܘܟܠ ܡܢܕܝ ܕܝܠܗ ܐܣܝܪܐ ܒܠܫܢܐ ܕܝܢ ܘܗܝܝܘܬܐ ܕܝܢ، ܗܘ ܡܚܕܐ ܠܗ ܒܪܢܫܐ ܐܦܢ ܕܗܘܝܐ ܥܕܢܐ ܥܝܩܬܐ. ܒܫܝܢܐ ܝܬܘܢ. ܒܣܝܡܐ ܪܒܐ ܪܒܐ ܪܒܝ ܡܘܫܐ. ܪܡܫܘܟܘܢ ܛܒܐ ܟܠܘܟܘܢ. ܒܫܝܢܐ. ܗܘܝܬܘܢ ܪܒܐ ܒܣܝܡܐ ܕܝܬܘܢ ܐܬܝܐ، ܝܕܥܢ ܕܐܟܝ ܡܘܕܟܪܗ ܪܒܝ ܡܘܫܐ. ܐܕܝܘܡ ܟܠ ܡܢܕܝ ܗܢܐ ܗܘܝܐ ܝܢܐ ܐܕܝܘܡ. ܘفوق ܚܕܐ ܕܩܐ ܐܬܐ ܠܢ ܐܚܢܢ ܝܗܒܚ محاضرة، ܝܢ ܣܡܝܪ محاضرة ܘܩܪܐ ܚܕܟܡܐ ܡܘܫܚܬ̈ܐ ܩܬܘܟܘܢ. ܗܘܝܬܘܢ ܪܒܐ ܒܣܝܡܐ، ܐܝ ܬܦܩ ܠܗ ܩܕ ܒܚܫܒܢ ܓܘ ܚܕ ܝܘܡܐ ܗܘܝܬܘܢ ܒܣܝܡܐ، ܐܘܪܗܝ ܩܕ ܓܘ ܚܕ ܝܘܡܐ ܡܨܝ ܠܘܟܘܢ ܡܪܝܙܝܬܘܢ ܕܐܝܐ. ܘܓܢܝܐ ܘܐܢܐ ܕܪܝܐ ܠܝ ܐܩܠܐ ܓܘ ܚܕ ܨܘܠܬܐ. ܐܡܝܪܝ ܒܚܫܒܢ ܗܪ ܫܒܬܐ، أعوذ بالله، ܝܥܢܝ ܐܡܝܪܝ ܕܘܢ ܠܐܟܐ ܐܢ ܒܥܝܬܘܢ ܗܪ ܡܨܢ ܐܬܢ، ܣܒܒ ܗܘܝ ܪܒܐ ܒܣܝܡܐ ܐܘܪܗܝ ܩܕ ܛܠܝܒܐ ܝܗܘܐ، ܐܝܢܐ ܠܐ ܝܗܘܐ ܠܚܡܬܐ. ܘܕܠܚܡ ܠܗ ܩܕ ܐܢܐ ܐܬܝܢ ܩܐ ܚܕܟܡܐ ܫܘܠܢ̈ܐ ܠܐܟܐ. ܘܐܕܝܘܡ ܣܦܝܩܐ ܝܗܘܐ ܐܡܝܪܢ، ܫܠܡܐ. ܡܝܓܐ ܡܘܪܝܙܐ ܠܝ. ܥܕܢܐ ܟܪܝܬܐ ܗܘܝܬܘܢ ܪܒܐ ܪܒܐ ܒܣܝܡܐ. ܘܝܕܥܢ ܟܫܝܚܐ ܝܬܘܢ ܠܐ ܒܘܫ ܡܟܫܚܚ ܠܘܟܘܢ. ܩܕ ܗܡܙܡܚ ܚܕܟܡܐ ܓܘܢܐܝܬ ܡܘܚܘܝܐ ܥܒܕܐ. ܐܢܐ ܦܪܨܘܦܐܝܬ، ܫܡܝ ܝܠܗ ܢܝܢܘ ܕܡܣܘ، ܕܐܟܝ ܦܩܕ ܠܗ ܪܒܝ ܡܘܫܐ، ܒܪܝܐ ܕܟܪܟܘܟ ܝܘܢ. ܗܕܟ ܡܙܝܚܐ ܕܢܘܛܐ ܒܬ ܒܫܡܥܐ ܝܬܘܢ، ܝܕܥܝܘܢ ܩܡܘܕܝ. ܘܗܕܝܐ ܚܝܢܐ ܕܐܢܓܠܬܪܐ ܝܘܢ، ܓܘ ܐܢܓܠܬܪܐ ܩܪܝܐ ܝܘܢ بكالوريوس علم آشوريات وآثار، ماجستير لغات سامية، ܘܗܕܝܐ PhD ܩܐ ܦܪܩܬܐ ܝܠܗ، ܐܘܦ ܐܝ ܒܠܫܢ̈ܐ ܫܝܡܝ̈ܐ، ܘܕܝܠܢܐܝܬ ܗܕܝܐ ܗܘܐ ܠܗ أطروحة ܕܝܝ، thesis، ܡܨܚ ܐܡܪܚ ܬܫܪܝܬܐ، تحليل، ܢܘܚܠܐ ܠܗܘܡܣܐ ܣܦܘܬܢܝܐ، الملحمة الشفهية ܕܩܛܝܢܐ، ܩܛܝܢܐ ܩܛܝ ܛܘܪܐ ܕܐܝܐ. ܐܝܓܗ ܘܬܘܩܐ ܝܘܢ، ܐܝ ܡܫܛܘܪܐ ܝܘܢ ܘܚܪܬܐ ܡܕܘܩ، ܝܥܢܝ ܠܫܢܐܝܬ، ܠܫܢܐ ܕܝܗ ܥܒܕܐ ܝܘܢ تحليل. ܐܝܢ ܗܕܝܐ ܦܠܚܐ ܝܘܢ ܥܠܘܗ، ܩܘܪܒܐ ܕܦܪܩܬܐ ܝܠܗ. ܥܡ ܕܐܝܢ ܝܘܢ ܟܬܒܢ ܡܘܫܚܬ̈ܐ ܘܟܡܐ ܟܬܒ̈ܐ ܛܠܥ ܠܢ. ܐܝܓܗ ܗܕܝܐ ܒܥܝܢ ܗܡܙܡܢ ܒܘܬ ܟܬܒ̈ܐ ܘܛܒܥܬܐ ܕܟܬܒ̈ܐ ܒܠܫܢܐ ܣܘܪܬ، ܘܐܢܐ ܬܪܡܝܬܐ، مشاريع ܫܘܪܝܐ. ܓܘܢܐܝܬ ܐܝܬܠܢ ܐܚܢܢ ܪܒܐ ܟܬܒ̈ܐ ܕܟܬܒܝ ܥܒܕܝ، ܐܝܢܐ ܐܝܬܠܢ ܚܕ ܩܛܪܐ، ܠܐ ܝܠܗ ܚܕ ܩܛܪܐ، ܩܛܪ̈ܐ. ܚܕ ܡܢܗ ܝܠܗ، ܟܬܒܐ ܒܟܬܒܐ ܝܠܗ، ܐܝܢܐ ܣܪܛܐ، مخطوطة ܕܝܗ، ܐܘ ܕܝܗ، ܝܥܢܝ ܠܐ ܐܚܟܝ ܐܘܪܙܐ ܟܬܒܝ، ܐܘܦ ܢܩܒܐ ܟܬܒܝ. ܦܝܫܐ ܝܢܐ ܒܕܡܟܐ ܝܢܐ، ܬܝܒܐ ܝܠܗ ܐܘܩܐ ܬܘܣ ܥܠܝܗܝ، ܘܠܐ ܝܢܐ ܡܨܝܐ ܛܒܥܝ ܠܗܘܢ. ܩܡܘ؟ ܛܒܥܬܐ ܕܟܬܒܐ ܐܝܬ ܛܝܡܐ ܝܠܗ، ܚܪܬܐ ܐܝܬܠܢ ܫܘܘܩܐ، تسويق، ܝܥܢܝ ܐܢ ܛܒܥ ܠܗ ܚܕ ܟܬܒܐ ܠܐܟܐ، ܟܡܐ ܒܡܛܝܐ ܝܠܗ ܠܐܘܣܬܪܠܝܐ، ܟܡܐ ܡܛܝܐ ܝܠܗ ܠܫܝܟܓܘ، ܟܡܐ ܡܛܝܐ ܝܠܗ ܗܪ ܠܢܕܢ، ܕܝܘܚ ܩܘܪܒܐ. ܐܝܓܗ ܫܘܘܩܐ، تسويق ܕܟܬܒܐ ܗܘܝܐ ܝܠܗ ܚܕ ܫܘܠܐ ܥܣܩܐ. ܚܪܬܐ، ܫܘܩܐ ܟܬܒ̈ܐ ܠܫܢܐ ܕܣܘܪܝܬ ܠܐ ܝܠܗ ܗܘ ܫܘܩܐ، ܝܥܢܝ ܟܬܒܐ ܕܫܚܐ ܝܠܗ، ܚܪܬܐ ܐܢ ܝܠܗ ܛܒܥܐ ܡܬܘܝܐ ܡܢ ܓܝܒܗ، ܡܬܘܝܐ ܡܢ ܓܝܒܗ، ܛܒܥܐ ܚܕ ܟܬܒܐ ܙܘܙ̈ܐ، ܕܝܠܗ ܕܩܝܪܐ ܟܬܒܐ ܛܒܥܬܐ ܠܐ ܝܠܗ ܦܠܛܐ ܩܬܗ. ܐܝܓܗ ܐܚܢܢ ܒܥܝܢ ܫܪܚ ܠܗ ܐܗܐ ܩܛܪܐ، ܦܐ ܗܕܟ ܡܫܘܬܐܣ ܠܢ ܚܕ بيت ܦܪܣܐ، دار النشر. ܓܘ ܐܬܪܐ ܐܝܬܠܢ ܦܫܪܢܐ، ܐܝܬܠܢ ܪܒܐ ܒܝܬ ܦܪܣܐ ܩܕ ܦܠܚܐ ܝܢܐ ܘܛܒܥܐ ܝܢܐ ܟܬܒ̈ܐ. ܐܝܢܐ ܡܛܝܬܐ ܠܐܟܐ ܐܣܩܐ ܝܠܗ ܗܘܝܐ. ܝܥܢܝ، ܩܐ ܛܘܦܣܐ، ܟܬܒܝ ܩܕܡܝܐ، ܕܬܪܝ، ܚܡܙܡܚ. ܛܒܥ ܗܘܐ ܠܝ ܛܒܥܐ ܩܕܡܝܐ ܓܘ ܐܘܣܬܪܠܝܐ. ܦܪܩ ܠܗ ܬܡܐ، ܓܘ ܝܘܪܘܦ ܠܝܬ ܗܘܐ ܩܕ ܐܝܐ. ܛܒܥܐ ܕܬܪܝ ܗܪ ܕܐܘܢ، ܛܒܥ ܠܝ ܓܘ ܢܘܗܕܪܐ. ܡܘܝ ܗܘܐ ܠܝ ܚܕܟܡܐ ܐܣܚܝܬ̈ܐ، ܘܐܢܝ ܕܚܫ ܠܗܘܢ، ܚܪܬܐ ܬܡܐ ܕܦܪܩ ܠܗ ܘܦܝܫ ܠܗ. ܝܥܢܝ، ܓܘ ܕܐܢܝ ܬܪܝ ܐܬܪ̈ܘܬܐ ܘܐܚܪܢܐ ܟܠܗ، ܐܝܓܗ ܒܥܝܢ ܥܒܕܚ ܚܕ ܒܝܬ ܦܪܣܐ ܩܕ ܡܟܣܐ ܟܠܗ ܕܘܟܢ̈ܐ، ܩܕ ܐܢܫ̈ܐ ܡܨܝ ܙܒܢܝ ܟܬܒ̈ܐ، ܡܛܝ ܩܬܗ، ܩܪܝ ܠܗܘܢ، ܘܦܬܚܚ ܐܘܪܚܐ ܩܐ ܟܬܒ̈ܐ ܩܕ ܗܘܝ ܠܗܘܢ ܚܕ ܒܝܬ ܦܪܣܐ ܕܡܨܝ ܛܒܥܝ ܟܬܒ̈ܐ. ܩܕ ܚܛܝܬܐ ܡܢ ܐܠܗܐ ܝܠܗ، ܚܕܐ ܟܬܒܬܐ ܝܢ ܚܕ ܟܬܒܐ ܒܟܬܒܐ، ܟܫܚܐ ܟܫܚܐ ܫܢ̈ܐ ܒܟܬܒܐ، ܚܪܬܐ ܟܬܒܐ ܠܐ ܚܙܝܐ ܒܗܪܐ. ܘܒܚܫܒܢ ܟܠ ܚܕ ܡܢܢ ܠܐܟܐ ܝܕܥ ܚܕ ܟܬܒܐ ܝܢ ܚܕܐ ܟܬܒܬܐ ܩܕ ܐܝܐ ܝܠܗ ܐܝܟܢܝܘܬܐ ܕܝܗ. ܐܘܐ ܒܝܬ ܦܪܣܐ ܝܠܗ ܐܚܟܝ ܩܐ ܠܫܢܢ، ܠܐ ܝܘܚ ܦܪܣܐ ܠܫܢ̈ܐ ܐܚܪ̈ܢܐ. ܣܒܒ ܒܚܫܒܢ ܐܘ ܕܝܠܗ ܟܬܒܐ ܒܥܪܒܝ ܐܝܬܢ ܒܣܐ ܒܝܬ ܦܪܣܐ ܡܠܝܢܐ ܩܕ ܛܒܥܝ ܠܗܘܢ ܟܬܒ̈ܐ، ܐܘ ܕܝܠܗ ܐܢܓܠܝܣ ܒܠܫܢܐ ܣܘܝܕܝ، ܠܫܢ̈ܐ ܐܚܪ̈ܢܐ ܐܝܬܢ. ܐܝܢܐ ܐܚܢܢ ܣܢܝܩܘܬܐ ܕܐܝܬܠܢ ܗܝ ܓܘ ܠܫܢܐ. ܘܚܕ ܡܢ ܡܢܕܝܢ̈ܐ ܕܥܒܝܕ ܠܢ ܒܕܐܗܐ ܒܝܬ ܦܪܣܐ ܝܠܗ ܩܕ ܗܕܝܐ ܫܘܒܩܐ ܫܒܘܩ ܡܢ ܢܘܠܐ internet، ܡܨܐ ܐܢܫܐ ܙܒܢ ܠܗ ܡܐܝܟܐ ܕܐܢ ܝܠܗ Amazon، ܐܢ ܝܠܗ ܐܢܐ ܕܘܟܢ̈ܐ ܕGoogle ܡܢܕܝܢ̈ܐ. ܐܝܢܐ ܠܡܘܕ ܕܘܟܢ̈ܐ ܕܟܬܒ̈ܐ ܐܢܫܐ ܐܙܠ، ܛܠܒ ܠܗ ܟܬܒܐ ܒܫܡܗ، ISBN، ܝܥܢܝ ܗܕܝܐ ܓܘ Linköping، ܐܢ ܐܙܠܬ ܚܕ ܕܘܟܢܐ ܕܟܬܒ̈ܐ، ܕܐܡܪܬ ܦܠܢ ܟܬܒܐ، ܐܗܐ ܝܠܗ ISBN، رقم ܕܝܗ، ܚܕ ܪܝܫܐ ܒܢܝܐ ܝܠܗ ܩܐܠܘܟܘܢ، ܒܠܟܐ ܕܚܕ ܫܒܬܐ، ܬܪܝ ܫܒܬ̈ܐ ܡܛܐ. ܗܕܟܐ ܡܨܝܐ ܝܘܚ ܩܕ ܟܠܗ ܡܥܪܒܐ ܟܣܚ ܠܗ ܩܕ ܐܝܟܐ ܕܝܢܐ ܡܨܝ ܙܒܢܝ ܠܗܘܢ ܐܢܐ ܟܬܒ̈ܐ، ܘܦܠܚܐ ܝܘܚ، ܥܒܕܐ ܝܘܚ ܐܡܘܬܐ ܝܢ توأمة ܥܡ ܚܕܟܡܐ ܡܛܒܥܝܬ̈ܐ ܓܘ ܐܬܪܐ، ܩܕ ܬܡܐ ܛܒܥܚ ܠܗܘܢ ܚܕܟܡܐ ܟܬܒ̈ܐ ܘܦܝܫܝ ܩܕ ܡܛܝ ܓܘ ܐܬܪܐ. ܗܕܝܐ ܫܘܪܝܐ ܝܘܚ ܚܕ ܓܠܦܪܐ، journal، ܣܘܝܕܝ ܠܐ ܒܚܫܒܢ journal. ܐܝܐ ܕܐܡܝܪܐ ܠܝ. ܐܝܐ ܡܟܚܟܢ ܠܘܟܘܢ ܚܕܟܡܐ ܩܐ ܓܚܟܐ ܣܒܒ ܟܝܚܐ ܝܬܘܢ. ܓܘ ܐܘܣܬܪܠܝܐ ܐܝܬ ܗܘܐ ܚܕ ܚܒܪܐ ܬܙܐ ܐܬܝܐ ܗܘܐ ܡܢ عراق. ܓܪܣ ܗܘܐ ܚܕܟܡܐ ܓܓܪ̈ܐ ܫܡܗ، ܒܠܟܐ ܕܐܟܐ ܐܝܬܢ، Benson and Hedges. ܗܕܟܐ ܕܘܢܝܐ ܝܠܗ ܦܟܝܬܐ. ܗܝ ܡܩܡ ܐܝܬ supermarket ܐܝܬ ܠܗ ܚܕ kiosk ܗܕܟܐ ܠܝ. ܗܝ ܡܩܡ ܚܙܢ ܕܐܡܪܬ ܘܐ ܐܠܝ ܗܘܐ ܚܙܝ 70 ܫܢ̈ܐ. ܝܢ ܡܝܢ ܒܩܘܪܒܢܘܟ ܬܐ. ܚܫ ܠܝ ܬܡܐ ܐܡܪܝ ܡܘ ܝܠܗ؟ ܐܡܪ ܐܢܘ ܓܓܪܐ ܝܕܥ ܡܘ ܝܠܗ ܫܡܗ؟ ܐܡܪܝ ܗܐ. ܐܡܪ ܗܪ ܐܡܪܢܘܟ ܡܘܪ ܫܡܗ، ܗܪ ܥܒܕ ܠܝ ܗܕܟܐ ܐܡܪܬ ܠܗ. ܐܡܪܝ okay. ܐܡܪ excuse me, can I have؟ ܥܒܕ ܠܗ ܩܐܠܝ ܗܕܟܐ. ܐܡܪܝ Benson Hedges, one of them. ܠܐ ܡܨܝ ܗܘܐ ܐܡܪܢ ܠܗ Benson Hedges. ܝܘ ܦܢܝܐ ܕܐܡܝܪܐ ܠܗ ܣܡܝ. ܦܘܪܫܘܢܝܐ ܒܓܠܦܪܐ. ܓܠܦܪܐ ܝܠܗ ܚܒܪܐ ܚܕܬܐ. ܝܠܗ ܚܕܐ ܬܘܠܕܬܐ، neologism، مصطلح ܚܕܬܐ ܩܕ ܚܫܠܢ. ܣܒܒ ܠܫܢ̈ܐ ܫܡܝ̈ܐ ܡܓܕ ܟܠܗ ܐܡܪܝ ܠܗܘܢ مجلة. ܐܝܢܐ ܐܝܬ ܦܘܪܫܘܢܝܐ ܒܠܫܢܐ ܐܢܓܠܝܣܝܐ، ܒܠjournal ܘܒܠmagazine. ܝܥܢܝ ܩܐ ܛܘܦܣܐ magazine ܡܘܕܝ ܝܠܗ ܒܣܘܝܕܝܐ؟ ܡܓܠܬܐ؟ ܣܡܝܪ؟ Magazine ܡܘܕܝ ܒܣܘܪܝܝܐ؟ ܘjournal ܝܠܗ ܐܚܪܬܐ ܕܐܡܝܪܐ. تيتسكريفت. ܦܪܫܡܝܐ ܐܝܬܢ ܓܘ ܚܒܝܫܬ̈ܐ. ܝܥܢܝ magazine ܩܐ ܛܘܦܣܐ ܐܝܬܢ ܐܢܐ ܕܡܚܒܝ ܪ̈ܕܝܬܐ، ܐܛܡܒܝܠܐ، ܚܙܝܬ ܬܡܐ ܐܛܡܒܝܠܐ ܚܕܬܐ، ܕܝܠܝܬ̈ܐ ܕܐܢܐ ܪ̈ܕܝܬܐ ܚܕܬܐ ܬܡܐ ܝܗܘܝ ܟܬܝܒܐ. ܐܝܢܐ journal ܝܗܘܐ ܒܘܫ ܥܡܩܘ، ܟܬܝܒ̈ܬܐ ܕܚܒܝܫܐ ܝܘܠܦܢܝܐ. ܩܐ ܒܘܬ ܗܕܟ ܚܫܠܢ ܐܗܐ ܚܒܪܐ ܡܢ ܡܓܠܬܐ ܕܒܐܬܝܐ ܝܠܗ ܡܢ ܓܠܝܘܢܐ، ܫܩܠܢ ܓܡܠ، ܠܡܕ ܡܢ ܬܡܐ، ܘܡܢ ܣܦܪܐ ܫܩܠܢ ܦܪܐ، ܥܠ ܟܝܠܐ ܐܒܗܝܐ، ܕܐܠܦܪܐ ܩܐ ܛܘܦܣܐ، ܓܣܦܪܐ ܐܝܬܠܢ ܒܠܫܢܐ ܕܣܘܪܝܬ. ܐܡܝܪܢ ܓܠܦܪܐ، ܝܥܢܝ journal. ܩܐ ܒܘܬ ܗܕܟ ܫܘܪܐ ܠܢ ܚܕ journal، ܟܠܗ ܝܠܗ ܒܠܫܢܐ ܕܣܘܪܝܬ، ܩܐ ܛܘܦܣܐ ܐܗܐ ܝܠܗ ܚܕ ܡܢܗ، ܐܠܗ ܝܠܗ ܡܢܝܢܐ ܕܬܪܝ. ܐܢܐ ܟܠܗ ܝܢܐ ܒܘܨܝ̈ܐ ܘܡܡܪ̈ܐ، بحوثات ܒܘܨܝ̈ܐ، research papers، ܘܡܘܫܚܬ̈ܐ ܘܟܬܝܒ̈ܬܐ ܣܦܪ̈ܝܐ ܒܚܕ ܠܫܢܐ ܩܕ ܫܘܝܘܬܐ، مستوى ܕܝܗ ܚܕܟܐ ܝܠܗ ܥܠܝܬܐ. ܘܒܚܫܒܐ ܐܝܬܠܢ ܣܒܪܐ ܩܕ ܐܝܡܢ ܚܙܝܬܘܢ ܐܚܬܘܢ، ܪܫܝܬܘܢ ܩܕ ܫܘܝܘܬܗ ܝܠܗ ܥܠܝܬܐ. ܘܒܘܬ ܕܐܗܐ ܦܬܚܐ ܝܘܚ ܚܕ ܐܡܒܘܢܐ، ܚܘܫ ܐܡܪܚ ܚܕ منبر، ܩܐ ܟܬܒ̈ܢ، ܩܕ ܡܨܝ ܦܪܣܝ ܟܬܝܒ̈ܬܐ. ܒܘܬ ܩܕ ܝܗܒܚ ܠܘܟܘܢ ܚܕ ܛܘܦܣܐ، ܗܘܐ ܒܣܝܡܐ ܪܚܡܐ ܫܪܝܪܐ، ܐܚܘܢܐ ܣܡܝܪ، ܩܕ ܒܬ ܡܩܪܒ ܠܘܟܘܢ ܚܕ ܡܡܠܠܐ ܠܚܕ ܒܘܨܝܐ ܕܝܠܗ ܟܬܝܒܗ ܘܦܪܝܣܗ ܓܘ ܓܠܦܪܐ، ܡܢܝܢܐ ܬܠܬܐ. ܐܡ ܦܪܣ ܠܗ، ܐܝܓܗ ܩܕ ܚܙܝܬܘܢ ܡܘ ܛܘܦܣܐ ܕܟܬܝܒ̈ܬܐ ܕܦܠܛܝ ܓܘ ܕܐܗܐ ܓܠܦܪܐ. ܗܠ ܗܕܝܐ ܫܘܪܐ ܗܘܐ ܠܢ ܡܢܝܢܐ ܩܕܡܝܐ، ܦܪܝܣ ܠܢ 1 ܒܢܝܣܢ 2016، ܩܐ ܪܡܫܐ ܕ1 ܒܢܝܣܢ، ܣܒܒ ܚܘܕܬܐ ܘܪܘܚܐ ܚܕܬܐ، ܝܥܢܝ ܐܝܬ ܗܘܐ ܠܗ ܚܕܐ ܪܡܙܝܘܬܐ، ܘܬܠܬܐ ܓܗ̈ܐ ܓܘ ܫܢܬܐ ܦܪܣܐ ܝܠܗ، ܝܥܢܝ ܬܠܬܐ ܡܢܝܢ̈ܐ ܓܘ ܫܢܬܐ ܒܚܫܒܐ ܝܢܐ ܡܢܝܢܐ ܩܕܡܝܐ. ܬܪܝ، ܐܘܐ ܡܢܝܢܐ ܩܕܡܝܐ ܝܠܗ، ܡܢܝܢܐ ܕܬܪܝ ܘܡܢܝܢܐ ܕܬܠܬܐ. ܘܗܕܝܐ ܓܘ ܡܛܒܥܬܐ ܒܬ ܦܐܫ ܫܘܕܪܐ ܡܢܝܢܐ ܕܗܪ ܕܝܪܢ، ܡܢܝܢܐ ܕܐܪܒܥܐ، ܝܢ ܐܡܪܚ ܠܐ ܡܢܝܢܐ ܕܐܪܒܥܐ. ܡܢܝܢܐ ܩܕܡܝܐ ܕܕܘܒܩܐ ܬܪܝܢܐ، ܐܢܐ ܝܢܐ ܕܘܒܩܐ ܩܕܡܝܐ. مجلد ܒܚܫܒܢ ܕܘܒܩܐ ܒܥܪܒܝ، ܠܐ؟ العدد الأول، مجلد الثاني. ܘܐܝܐ ܐܝܬ ܠܝ ܣܒܪܐ ܩܕ ܐܝܡܢ ܕܚܙܝܬܘܢ ܟܬܝܒ̈ܬܐ ܕܡܡܠܠܐ ܕܣܡܝܪ، ܒܬ ܗܘܝ ܠܘܟܘܢ ܚܕܐ ܚܝܪܬܐ ܠܡܝܢܐ ܚܒܝܫܬܐ ܕܐܗܐ ܟܬܒܐ، ܕܐܢܐ ܡܓܠ̈ܐ، ܓܠܦܪ̈ܐ. ܘܚܕ ܡܢ ܦܘܠܚܢ̈ܐ ܐܚܪ̈ܢܐ ܕܚܘܝܕܐ، ܗܕܝܐ ܒܥܝܚ ܩܕ، ܝܥܢܝ ܗܕܝܐ ܩܐ ܛܘܦܣܐ ܟܬܒ̈ܐ ܕܠܐܟܐ ܕܝܕܥܢ ܓܘ ܣܘܝܕܢ ܩܐ ܛܘܦܣܐ ܒܥܝܢ ܡܬܚܪܢ، ܕܐܝܬܠܢ ܩܕ ܐܝܬܠܗܘܢ ܠܫܢܐ ܘܣܦܪܘܬܐ، ܪܒܝ ܡܘܫܐ، ܪܒܝ ܡܝܟܐܝܠ ܡܡܘ. ܝܥܢܝ ܠܐ ܝܢܐ ܐܚܪܢܐ ܥܠܝܡ̈ܐ. ܓܘ ܥܠܝܡܘܬܐ ܠܐ ܝܢܐ، ܒܨܘܪܐ ܝܢܐ ܐܢ ܐܝܬܠܢ. ܐܝܓܗ ܐܚܢܢ ܐܢ ܡܓܕ، ܣܒܒ ܐܚܢܢ ܝܠܗ ܪܒܝ ܦܘܠܘܣ، ܐܝܬܢ ܚܩܠܬܐ ܐܢ ܠܐ ܝܘܢ ܡܨܝܐ ܡܬܚܪܢ ܚܕܟܡܐ ܫܡܐ. ܪܒܝ ܦܘܠܘܣ ܐܚܪ، ܒܪܝܡܘܬܐ ܡܘܦܪܘܬܐ. ܐܝܓܗ، ܝܥܢܝ ܐܝܬܢ ܦܚܠܝ ܠܝ ܐܢܝ ܐܢ ܫܡܐ ܠܐ ܝܘܢ ܬܚܪܘ، ܣܒܒ ܠܐܟܐ ܠܐ ܝܘܢ ܒܝܕܥܝܐ ܓܘ ܡܘܕܝ ܡܕܝܢܬܐ ܝܢܐ، ܐܝܢܐ ܪܒܝ ܡܘܫܐ ܠܐܟܐ ܝܠܗ، ܐܚܘܢܐ ܕܪܒܝ ܡܝܟܐܝܠ ܠܐܟܐ ܝܠܗ، ܐܢܐ ܐܬܐ ܠܗ ܠܒܠܝ. ܐܝܓܗ، ܐܝܢܐ ܓܘ ܥܠܝܡܘܬܐ ܠܝܬ. ܘܐܚܢܢ ܠܫܢܢ ܝܠܗ ܚܕ ܠܫܢܐ ܡܫܓܙܡܐ، مهدد بالانقراض، endangered. ܐܝܐ ܒܢܝܬܐ ܠܬܫܪܒܐ، ܬܫܪܪܐ، تقرير ܕيونسكو، ܒܐܡܪܐ ܝܠܗ ܩܕ ܠܫܢܐ ܕܣܘܪܝܬ ܝܠܗ ܚܕ ܠܫܢܐ ܡܫܓܙܡܐ، مهدد بالانقراض. ܐܝܓܗ ܡܢ ܕܐܟܝ ܝܪܬܐ ܠܫܢܐ ܕܐܟܝ ܒܬ ܥܪܒܬ guarantee، ܣܘܓܪܬ ܐܡܝܢܘܬܐ، ܐܝܡܢ ܗܘܝ ܠܘܟ ܥܠܝܡܘܬܐ ܩܕ ܝܠܗ ܟܬܒܐ. ܩܐ ܒܘܬ ܗܕܟ ܥܒܕ ܠܢ ܟܘܢܫ ܡܫܚܬܐ ܕܥܠܝܡܘܬܐ، ܘܟܠ ܫܢܬܐ ܒܬ ܗܘܐ ܐܗܐ، ܩܕ ܥܠܝܡ̈ܐ ܥܠܝܡܝ̈ܬܐ ܩܡ ܟܬܒܝ ܠܗ ܡܢ ܐܬܪ̈ܘܬܐ ܦܪ̈ܝܫܐ، ܘܝܗܒܠ ܠܢ ܬܠܬܐ ܫܘܟܢ̈ܐ، ܘܟܠ ܫܘܟܢܐ awards، جوائز، ܠܐ؟ ܘܟܠ جائزة، ܟܠ ܫܘܟܢܐ ܥܡ ܚܕ ܕܫܢܐ ܙܘܙܢܝܐ، ܩܕ ܝܠܗ 500 ܕܘܠܪ̈ܐ. ܫܘܟܢܐ ܩܕܡܝܐ ܡܘܬܒ ܠܢ ܒܫܡܐ ܕܪܒܝܬܐ ܟܝܬܝ ܝܫܘܥ. ܪܒܐ ܡܢܘܟܘܢ ܒܚܫܒܢ ܠܐ ܝܢܐ ܫܡܝܥܐ ܫܡܗ، ܐܝܢܐ ܒܬ ܐܡܪܢ ܠܘܟܘܢ ܚܕܐ ܙܡܪܬܐ ܩܕ ܐܝ ܗܘܐ ܟܬܝܒܬܐ. ܐܝܐ ܠܝܬ ܚܕ ܣܘܪܝܝܐ ܒܚܫܒܢ ܕܠܐ ܝܕܥ ܠܗ، ܪܘܫ ܕܘܢܩܐ. ܐܝ ܕܝܗܘܐ ܕܪܒܝܬܐ ܟܝܬܝ ܝܫܘܥ. ܪܒܝܬܐ ܟܝܬܝ ܝܫܘܥ ܩܪܝܬܐ ܝܗܘܐ ܓܘ ܡܕܪܫܬܐ ܕܦܝܣܩ ܓܘ ܐܘܪܡܝ. ܝܡܗ ܩܪܝܬܐ ܝܗܘܐ ܬܡܐ، ܘܝܡܗ ܦܝܫ ܗܘܐ ܠܗ ܪܒܝܬܐ ܬܡܐ، ܐܝܢ ܩܪܝ ܠܗ ܬܡܐ، ܘܐܝܢ ܦܝܫ ܠܗ ܪܒܝܬܐ. ܓܘܪܗ ܐܣܝܐ ܝܗܘܐ، ܘܥܕܢܐ ܕܩܛܠܐ ܘܦܪܡܢ ܕܗܘܝ ܗܘܐ ܠܗ، ܐܝܢ ܘܓܘܪܗ ܘܟܠܗ ܒܣܗܕܐ ܝܢܐ. ܐܝܢܐ ܡܘܫܚܬܗ ܝܗܘܐ ܚܕܟܡܐ ܡܘܫܚܬܐ ܪܒܐ ܚܝܠܢ̈ܐ ܘܩܐ ܕܗܘ ܙܒܢܐ ܪܒܐ ܪ̈ܫܝܐ. ܕܫܢܐ ܩܕܡܝܐ، ܡܢ ܣܒܒ ܝܠܗ ܢܩܒܐ، ܒܝܠܢ ܗܡܫܐ، ܩܡܘ ܗܡܫܐ ܕܫܢܐ ܘܫܘܟܢܐ ܗܘܝ ܒܫܡܐ ܕܓܒܪ̈ܐ؟ ܝܥܢܝ ܦܠܓܐ ܕܐܘܡܬܐ ܐܢ ܠܐ ܒܘܫ ܙܘܕܐ ܝܠܗ ܢܫ̈ܐ. ܗܝܓܗ ܒܝܠܢ ܝܗܒܚ ܐܝܩܪܐ، ܗܠ ܗܕܝܐ ܒܠܟܐ ܒܨܘܪܐ ܦܝܫܐ ܝܠܗ ܝܗܒܐ ܩܐ ܕܗܘ ܦܠܓܐ ܕܐܗܐ ܥܡܐ ܕܝܠܗ ܢܩܒܐ. ܡܘܬܒ ܠܢ ܕܫܢܐ ܩܕܡܝܐ ܒܫܡܐ ܕܪܒܝܬܐ ܟܝܬܝ ܝܫܘܥ. ܫܘܟܢܐ ܬܪܝܢܐ ܝܗܘܐ ܒܫܡܐ ܕܡܢܚܐ ܪܒܝ ܢܝܢܘܣ ܐܚܘ. ܘܫܘܟܢܐ ܬܠܝܬܝܐ ܝܗܘܐ ܒܫܡܐ ܕܡܢܚܐ ܪܒܝ ܝܘܢܢ ܗܘܙܝܐ. ܐܗܐ ܟܘܢܫ ܡܘܫܚܬܐ ܟܠ ܫܢܬܐ ܒܬ ܗܘܐ، ܘܬܠܬܐ ܫܘܟܢ̈ܐ ܘܟܬܒ̈ܐ ܚܕܬ̈ܐ، ܕܘܠܗ ܬܡܐ ܚܕ ܡܠܡܕܘܢܐ ܝܠܗ ܚܘܫ ܐܡܪܚ، ܝܥܢܝ ܩܐ ܚܠܛܐ ܟܬܒܐ ܠܗ ܩܐܠܢ ܐܗܐ ܚܕܐ ܠܘܚܐ ܩܠܦܐ ܩܡ، غلاف ܩܡ ܪܫܡ ܠܗ ܩܐܠܢ ܚܕ ܥܠܝܡܐ ܡܢ ܒܓܕܝܕܐ، ܢܝܢܘܣ ثابت، ܒܠܟܐ ܕܪܒܐ، ܫܠܡܐ. ܒܠܟܐ ܕܪܒܐ ܡܢܘܟܘܢ ܒܝܕܥܝܐ ܝܬܘܢ ܫ، ܗܡ ܝܠܗ ܓܠܘܦܐ، نحات، ܘܪܫܝܡܐ ܠܗ ܩܕ ܕܐܢܝ ܬܠܬܐ ܣܗܕ̈ܐ ܕܚܦܘܪ ܩܕ ܝܢܐ ܒܩܛܠܐ، ܐܝܢ ܝܠܗ ܘܚܕ ܡܢ ܟܬܒ̈ܐ ܕܝܠܗ ܟܬܝܒܐ، ܚܕ ܡܢ ܥܠܝܡ̈ܐ، ܝܗܘܐ ܚܕ ܡܢ ܕܐܢܝ ܐܣܝܪ̈ܐ ܕܝܗܘܐ ܕܒܝܩܐ ܡܢ ܚܦܘܪ. ܘܡܘܫܚܬܐ ܐܝܬܠܢ ܟܬܒ̈ܐ ܕܝܢܐ ܡܥܪܒܝܐ، ܟܬܒ̈ܐ ܕܝܢܐ ܡܕܢܚܝܐ، ܐܝܬܠܢ ܡܢ ܛܘܪ ܥܒܕܝܢ ܟܬܝܒܐ، ܡܢ ܓܪܡܢ، ܡܢ ܠܒܢܢ، ܡܢ ܚܦܘܪ، ܡܢ ܥܝܪܩ، ܡܢ ܐܝܪܢ ܠܝܬܠܢ ܓܘ ܕܐܗܐ ܡܢܝܢܐ، ܒܠܟܐ ܕܗܘܐ ܡܢܝܢܐ ܐܚܪܢܐ. ܘܐܗܐ ܟܘܢܫ ܡܘܫܚܬܐ ܡܘܥܒܕ ܠܗ ܩܕ ܪܒܐ، ܝܥܢܝ ܢܝܫܐ ܝܠܗ ܒܥܝܚ ܒܪܚ ܟܬܒ̈ܐ ܚܕܬ̈ܐ. ܣܒܒ ܟܬܒ̈ܐ ܕܐܝܬܠܢ ܐܠܗܐ ܡܪܝܚ ܡܢ ܚܝ̈ܐ، ܐܝܢܐ ܝܘܡܐ ܠܚܒܪܗ ܥܒܪܐ ܝܢܐ ܒܫܢ̈ܐ. ܡܢܕܪܫ ܕܐܟܝ ܕܐܡܪܢ، ܐܠܗܐ ܡܪܝܚ ܡܢ ܚܝ̈ܐ، ܐܢ ܟܬܒ̈ܐ ܕܐܕܝܘܡ ܩܡ ܬܠܩܚ ܠܗܘܢ، ܐܢ ܠܐ ܗܘܝ ܠܢ ܟܬܒ̈ܐ ܕܫܩܠܝ ܕܘܟܬܐ، ܚܪܬܐ ܠܫܢܐ ܒܟܬܒ̈ܐ ܚܝܐ. ܗܝܓܗ ܐܚܢܢ ܩܐ ܕܐܗܐ ܡܢܕܝ ܥܒܕ ܠܢ ܐܗܐ ܟܘܢܫ ܡܘܫܚܬܐ ܩܕ ܟܠ ܫܢܬܐ ܒܬ ܗܘܐ. ܐܝܐ ܝܗܘܐ ܒܘܬ ܒܝܬ ܦܪܣܐ ܩܕ ܛܒܥ ܠܢ ܗܠ ܗܕܝܐ ܡܢ ܟܬܒ̈ܐ ܓܒܐ ܕܓܢܝ ܛܒܝܥܚ ܓܢܝ، ܐܝܢܐ ܐܝܬܠܢ ܚܕ ܕܪܒܝ ܢܙܪ ܕܝܪܢܝ ܗܕܝܐ ܕܘܠܗ ܦܝܫܐ ܒطبعة. ܪܒܝ ܐܪܡܝ ܕܘܠܗ، ܩܐ ܗܕܟ ܐܡܪܝ، ܗܕܝܐ ܚܒܪ̈ܘܬܐ. ܐܝܬܠܢ ܚܕ ܥܠܝܡܐ ܚܕܝܕܝܐ ܐܘܦ ܐܘܢ، ܓܡܝܠ، ܓܡܝܠ، ܓܘ، ܠܐ ܝܕܥܢ، ܒܓܕܝܕܐ، ܐܪܒܝܠ، ܥܢܟܒܐ ܝܚܝܐ. ܐܝܬܠܢ ܟܬܒܐ ܕܡܠܦܢܐ ܓܒܪܝܠ ܨܘܡܐ، ܕܝܗܘܐ ܓܘ ܒܪܙܝܠ. ܐܘܢ ܚܕ ܟܬܒܐ ܡܘܢܝܚܐ ܝܠܗ، ܐܝܢܐ ܚܕ ܟܬܒܐ ܣܪܛܐ ܝܗܘܐ، مخطوطة ܝܗܘܐ، ܙܐ ܐܝܟ ܡܪܐ. ܝܥܢܝ ܟܬܒܐ ܢܚܠܐ ܘܟܬܒܐ ܠܐ ܛܒܝܥܐ. ܐܝܓܗ ܡܛܝ ܠܗ ܗܝ ܣܪܛܐ، ܗܝ مخطوطة ܠܐܝܕܬܢ، ܗܕܝܐ ܡܚܝܚ ܓܘ ܚܫܒܐ ܓܘ computer، ܐܘܦ ܐܝ ܦܠܚܐ ܝܠܗ ܘܛܒܥܐ، ܘܐܢ ܐܝܬܢ ܟܬܒܐ ܠܐܟܐ، ܪܒܐ ܒܬ ܚܕܚ ܩܕ ܫܕܪܝܬܘܢ ܟܬܒܘܟܘܢ، ܩܕ ܦܪܣܚ ܠܗܘܢ ܩܐܠܘܟܘܢ، ܣܒܒ ܢܝܫܐ ܐܗܐ ܝܠܗ، ܘܠܐ ܕܩܪܐ ܫܘ ܡܢܕܝ ܠܟܬܒܐ. ܐܚܢܢ ܟܠ ܡܢܕܝ ܒܬ ܥܒܕܚ ܠܗ ܛܒܥܚ ܠܗ. ܘܩܐ ܓܠܦܪܐ، ܩܐ journal، ܒܛܠܒܐ ܝܘܚ ܡܢܘܟܘܢ ܐܢ ܝܢܐ ܡܘܫܚܬ̈ܐ، ܐܢ ܝܢܐ ܟܬܝܒ̈ܬܐ، ܘܦܪܝܫܐܝܬ ܒܛܠܒܐ ܝܘܚ ܡܢ ܢܫ̈ܐ ܘܡܢ ܥܠܝܡܘܬܐ. ܐܢ ܐܝܬܢ، ܐܢ ܒܪܓܫܐ ܝܬܘܢ ܒܠܟܐ ܣܘܪܝܬ ܕܝܘܟܘܢ ܠܐ ܝܠܗ ܒܕܗܝ ܫܘܝܘܬܐ، ܠܐ ܬܚܡܘܢ. ܟܬܘܒܘܢ، ܦܠܚܚ ܡܘܕܠܐ، ܩܕ ܗܝ ܣܘܪܝܬ ܚܕܟܐ ܟܬܝܒܬܘܟܘܢ ܡܣܩܚ ܠܗ، ܓܘ ܚܕ ܡܢܝܢܐ، ܓܘ ܡܢܝܢܐ ܕܬܪܝ، ܓܘ ܡܢܝܢܐ ܬܠܬܐ، ܢܦܠܝ ܠܐܘܪܚܐ، ܐܚܪܢܐ ܠܐ ܝܠܗ ܣܢܝܩܬܐ ܩܕ ܡܣܩܚ ܠܗ، ܝܥܢܝ ܥܒܕܚ ܠܗ تحرير ܪܒܐ ܣܒܒ ܐܢܫܐ ܝܘܠܦܢܐ ܝܠܗ. ܗܝܓܗ ܐܝܐ ܝܗܘܐ ܒܥܘܬܢ. ܥܡ ܕܐܗܐ، ܟܠ ܠܫܢܐ ܐܙܠ ܠܩܕܡܐ، ܘܚܝܘܬܐ ܐܙܠܐ ܠܩܕܡܐ، ܘܐܝܟ ܕܝܠܗ ܚܫܐ ܚܝܘܬܐ ܠܩܕܡܐ، ܣܢܝܩܘܬܐ، ܚܝܘܬܐ ܡܛܘܪܐ ܝܠܗ. ܛܘܪܐ ܕܚܝܘܬܐ ܡܘܕܝ ܝܠܗ؟ ܩܕ ܠܫܢܐ ܝܢ ܦܐܫ ܠܒܬܪܐ، ܝܢ ܡܛܘܪ ܡܢ ܚܝܘܬܐ. ܘܐܗܐ ܛܘܪܐ ܠܫܢܝܐ ܕܐܟܝ ܗܘܐ؟ ܒܚܫܠܬܐ ܕܚܒܪ̈ܢܐ، ܚܫܚܬܐ، ܝܢ ܬܘܠܕܬܐ، مصطلحات. ܝܥܢܝ ܩܐ ܛܘܦܣܐ، ܐܕܝܐ ܩܡ ܚܕܟܡܐ ܡܘܦܠܚ ܗܘܐ ܠܝ ܚܫܘܒܐ ܩܐ computer. ܝܥܢܝ ܗܕܝܐ ܒܕܐܢܝ ܫܢ̈ܐ، ܚܠܝ ܚܘܫܒܐ ܪܝܐ ܕܩܡ ܥܪ̈ܒܐ ܝܬܝܒܐ ܓܘ ܚܟܪܝ ܡܪܘܝܐ ܥܪܒܗ، ܠܝܬ ܗܘܐ computer ܩܕ ܗܘ ܣܢܩ ܕܗܘ ܚܕ ܚܒܪܐ. ܐܝܢܐ ܐܕܝܘܡ ܝܘܡܐ ܟܠ ܡܢܕܝ ܝܠܗ ܓܘ computer. ܣܢܝܩܘܬܐ ܝܠܗ ܩܕ ܠܫܢܢ ܚܫܠ ܚܕ ܚܒܪܐ ܩܐ ܕܐܗܐ ܡܢܕܝܢܐ، ܐܢ ܠܐ ܦܐܫ ܠܒܬܪܐ. ܗܝܓܗ computer ܦܝܫܬܐ ܡܘܦܠܚܬܐ، ܗܝܓܗ ܩܐ ܗܕܟ ܐܝܬ ܪܒܐ ܣܢܝܩܘܝܬ̈ܐ ܐܚܪ̈ܢܐ. ܥܒܕ ܠܢ ܚܕ ܓܘܕܐ ܕܝܨܘܦ̈ܐ ܘܡܨܝܢ̈ܐ ܒܠܫܢܐ ܩܐ ܚܫܠܬܐ ܕܚܒܪ̈ܢܐ. ܒܚܒܫܐ ܡܢ ܣܦܪ̈ܐ ܘܡܠܫܢܢ̈ܐ ܕܒܢܝ̈ ܐܘܡܬܢ، ܩܕ ܝܢܐ ܡܢ ܠܥܙܐ ܡܥܪܒܝܐ، ܠܥܙܐ ܡܕܢܚܝܐ، ܐܝܟ ܚܕ، ܘܡܢ ܐܬܪܐ ܘܡܢ ܡܥܪܒܐ. ܦܠܚܐ ܝܘܚ ܥܡ ܚܕܕܐ ܩܕ ܡܪܘܚ ܟܢܘܬܐ ܕܠܫܢܐ، language fellowship، ܩܕ ܟܢܘܬܐ ܒܥܪܒܝܐ ܝܠܗ ܕܐܟܝ ܐܡܪܢ، رفقة، صحبة. صحبة. ܗܕܟܐ ܡܢܕܝ ܝܠܗ. ܦܠܚܚ ܠܫܢܐ. ܗܠ ܗܕܝܐ ܪܒܐ ܬܘܠܕܬܐ ܚܫܝܠܐ ܝܘܚ، ܩܕ ܢܝܫܐ ܝܠܗ ܩܕ ܫܢܬܐܝܬ ܦܠܛ ܚܕ ܟܬܒܘܢܐ، ܐܘ ܚܕ ܠܟܣܝܩܘܢ ܩܐ ܕܐܢܐ ܚܫܚܬ̈ܐ ܚܕܬ̈ܐ، ܘܕܐܢܐ ܗܡ ܕܗܘܐ ܟܬܒܐ، ܗܡ ܕܗܘܐ ܠܢܘܠܐ ܩܕ ܦܝܫܝ ܡܘܦܠܚܐ ܘܡܠܝ ܣܢܝܩܘܝܬ̈ܐ ܕܠܫܢܢ ܐܝܬ ܠܗ ܩܐ ܡܦܠܚܬܐ ܕܚܒܪ̈ܢܐ. ܝܥܢܝ ܓܠܦܪܐ ܩܐ ܛܘܦܣܐ ܝܗܘܐ ܚܕ ܡܢܗ. ܘܐܢܝ ܡܢܘܟܘܢ ܩܪܝ ܠܓܠܦܪܐ، ܠjournal، ܒܬ ܚܙܝܬܘܢ، ܐܘܟܝ، ܒܠܟܐ ܕܚܕܟܡܐ ܕܐܡܪܝ ܠܫܢܐ ܥܣܩܐ ܝܠܗ، ܐܚܢܢ ܡܘ ܥܒܕ ܠܢ؟ ܟܠ ܡܢܕܝ ܡܘܬܝ ܠܢ ܐܝܩܪܐ، ܕܐܡܪܝ ܠܗ هامش، ܓܘ ܣܝܦܐ ܕܐܘܬܘܚ ܕܦܬܐ، ܦܫܘܩܐ ܗܘ ܚܒܪܐ ܐܢ ܝܠܗ ܥܣܩܐ. ܥܡ ܕܐܗܐ ܐܢ ܩܪܝܬܘܢ ܬܡܐ ܒܬ ܚܙܝܬܘܢ ܩܕ ܓܘ ܟܠ ܡܢܕܝܢܐ، ܒܨܘܪܬܐ ܒܚܫܒܢ ܣܡܝܪ ܟܡܐ ܚܕ ܚܡܫܐ ܐܫܬܐ ܚܫܚܬ̈ܐ، ܒܬ ܚܙܝܬܘܢ ܩܕ ܝܢܐ ܚܫܝܠܐ ܚܕܬ̈ܐ ܕܠܝܬ ܗܘܐ ܓܘ ܠܫܢܐ. ܢܝܚܐ ܢܝܚܐ ܠܫܢܐ ܗܕܟܐ ܡܛܘܪ. ܐܢܝ ܝܢܐ ܬܪ̈ܡܝܬܐ ܘܐܚܢܢ ܠܐ ܝܘܚ ܣܢܝܩܐ ܟܘ ܡܢܕܝ ܡܢܘܟܘܢ، ܗܘ ܡܢܕܝ ܝܘܚ ܣܢܝܩܐ ܒܠܚܘܕ، ܝܠܗ ܩܕܡܝܬܐ ܫܘܬܦܬܘܟܘܢ ܥܡܢ ܒܟܬܒܬܘܟܘܢ، ܒܩܪܝܬܘܟܘܢ. ܝܥܢܝ، ܠܐ ܒܥܝܢ ܝܠܦܚ ܐܚܢܢ ܣܘܪܝܝܐ ܗܡܫܐ ܕܝܙܚ ܐܝܐ ܕܐܡܪܝ، ܐܢ ܙܒܢܝܬܘܢ ܠܗ ܣܒܒ ܙܘܙ̈ܐ ܐܝܐ، ܐܝܐ ܐܢܢܩܝܬܐ ܝܠܗ. ܙܒܢܝܬܘܢ ܠܗ ܠܐ ܩܕ ܩܐ ܙܘܙܘܟܘܢ، ܐܝܢܐ ܩܕ ܩܪܝܬܘܢ ܠܗ. ܐܝ ܪܒܐ ܐܢܢܩܝܬܐ ܝܠܗ. ܐܝܢܐ ܟܣܠܝ ܦܪܨܘܦܐܝܬ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܕܟܬܒܝܬܘܢ. ܝܢ ܡܐ ܒܠܟܐ ܕܐܡܪܚ ܒܚܕ ܫܘܝܘܬܐ ܝܢܐ، ܗܡ ܟܬܒܝܬܘܢ ܗܡ ܩܪܝܬܘܢ. ܡܨܝܬܘܢ ܗܘܝܬܘܢ ܡܫܘܬܦܝܬܘܢ ܓܘ ܡܓܠܬܐ، ܒܫܩܠ ܬܠܬܐ ܡܢܝܢ̈ܐ ܕܓܘ ܫܢܬܐ ܡܛܝ ܠܘܟܘܢ، ܘܡܨܝܬܘܢ ܟܬܒܝܬܘܢ ܠܢ، ܐܢܐ ܪܒܐ ܐܢܢܩܝܐ ܝܢܐ ܩܐܠܢ. ܝܥܢܝ ܒܠܟܐ ܝܢܐ ܒܚܕܐ ܫܘܝܘܬܐ، ܐܝܢܐ ܐܢܐ ܒܠܟܐ ܒܘܫ ܡܚܒܢ ܩܕ، ܝܥܢܝ ܟܠܢ ܠܟܬܒܬܘܟܘܢ ܪܒܐ ܐܢܢܩܝܬܐ ܝܠܗ. ܙܒܢܬܗ ܡܢ، of course، ܡܢ ܟܠ ܦܪܘܣ ܐܢܢܩܝܬܐ ܝܠܗ طبعا، ܐܝܢܐ ܠܐ ܩܐ ܙܘܙ̈ܐ. ܩܐ ܡܛܝ ܐܢ ܬܚܡܢܝܬ̈ܐ، ܐܢ ܪܡܝ̈ܐ ܩܬܘܟܘܢ، ܐܢܝ ܪܒܐ ܒܘܫ ܐܢܢܩܝܐ ܝܢܐ ܩܬܢ ܡܢ ܙܘܙ̈ܐ. ܣܒܒ ܙܘܙ̈ܐ، ܝܥܢܝ، ܐܘܪܚܐ ܕܙܘܙ̈ܐ ܚܕܟܡܐ ܢܦܝܠܚ ܠܐܘܪܚܐ ܩܕ ܝܕܥܚ ܕܐܟܝ ܛܒܥܚ. ܠܐ ܕܝܘܚ ܐܚܢܢ ܡܪܐ ܙܘܙ̈ܐ، ܐܝܢܐ ܩܕ ܬܟܢܘܠܘܓܝܐ، technology، ܚܫܬܐ ܝܠܗ ܪܒܐ ܠܩܕܡܐ. ܝܥܢܝ ܩܕܡܬܐ ܩܐ ܛܘܦܣܐ ܟܬܒܐ ܒܠܟܐ ܛܒܥ 500 ܟܬܒ̈ܐ، ܗܝ ܒܨܘܪܬܐ، ܡܬܝ ܠܗܘܢ ܓܘ ܒܝܬܐ، ܘܬܐ ܢܝܚܐ ܢܝܚܐ ܙܒܢ، ܘܠܐ ܙܘܒܢ ܠܗܘܢ ܐܢ 500 ܟܬܒ̈ܐ ܦܝܫ ܠܗܘܢ ܩܡܗ، ܘܙܘܙ̈ܐ ܓܪܓ ܡܕܡܚ ܠܗ ܗܪ ܒܥܕܢܗ. ܗܕܝܐ ܬܟܢܘܠܘܓܝܐ ܗܕܟ ܝܠܗ ܩܕ ܩܐ ܛܘܦܣܐ ܐܢܬ ܒܥܝܬ ܚܕ ܟܬܒܐ، ܚܕ ܟܬܒܐ ܛܒܥܚ ܕܐܬܐ ܩܐܠܗ. ܒܝܕܥܝܐ ܕܐܟܝ ܘܗܪ ܗܕܟܐ. ܗܝܓܗ، ܝܥܢܝ ܩܐ ܗܕܟ ܐܡܪܢ ܙܘܙ̈ܐ ܠܐ ܝܠܗ ܗܘ ܐܢܢܩܝܐ، ܐܝܢܐ ܫܩܠܬܘܟܘܢ، ܙܒܢܬܘܟܘܢ ܠܟܬܒ̈ܐ ܘܠܓܠܦܪ̈ܐ ܕܒܝܬ ܦܪܣܐ ܐܢܢܩܝܬܐ ܝܠܗ ܡܢ ܣܒܒ ܒܥܝܚ ܐܢ ܪܢܝܐ، ܐܢ ܬܚܡܢܝܬ̈ܐ، ܗܘ ܠܫܢܐ، ܐܢ ܚܒܪ̈ܢܐ ܚܕܬ̈ܐ ܡܛܝ ܩܬܘܟܘܢ. ܘܗܕܟ ܟܬܒܬܘܟܘܢ ܩܬܢ ܪܒܐ ܐܢܢܩܝܬܐ ܝܠܗ ܣܒܒ ܐܝ ܐܡܝܢܘܬܐ ܕܠܫܢܐ ܗܘܝܐ ܝܠܗ. ܘܐܢ ܒܥܝܬܘܢ ܒܘܫ ܙܘܕܐ ܒܘܩܪ̈ܐ ܒܩܪܝܬܘܢ ܒܘܬ ܒܝܬ ܦܪܣܐ ܘܒܘܬ ܟܢܘܫܬܐ ܕܦܪܣܬܐ ܕܠܫܢܐ، ܪܒܐ ܒܬ ܚܕܢ ܫܡܥܢ ܒܘܩܪܘܟܘܢ. ܘܐܝܬܠܢ ܚܕ ܡܢܕܝ ܓܘܪܒ ܠܢ ܥܒܕܚ ܩܕ ܐܩܠܐ ܕܟܠܗ ܕܐܗܐ ܦܘܠܚܢܐ، ܥܩܪܐ، ܡܘܬܝ ܠܢ ܓܘ ܐܬܪܐ، ܝܥܢܝ ܒܥܝܢ ܕܐܡܪܢ ܩܕ ܝܥܢܝ ܐܝܬܠܢ ܐܢܫ̈ܐ ܓܘ ܐܬܪܐ ܩܕ ܦܪܚܐ ܝܢܐ ܡܢܢ، ܘܐܢܝ ܝܢܐ ܐܢܢܩܝ̈ܐ ܣܒܒ ܐܢܝ ܘܪ̈ܝܕܐ ܝܢܐ، ܐܢܝ ܘܪ̈ܝܕܐ ܐܚܢܢ ܦܘܢ̈ܐ. ܐܝܓܗ ܕܠܐ ܘܪ̈ܝܕܐ ܟܐ ܒܪܙܝ ܦܘܢ̈ܐ، ܘܕܠܐ ܦܘܢ̈ܐ ܥܩܪܐ ܕܠܐ ܡܨܐ ܝܗܒܠ ܛܥܘܢܬܐ. ܐܝܓܗ ܝܥܢܝ ܡܘܕܝ ܒܥܝܚ ܦܠܚܚ ܗܕܟ ܐܣܪܚ ܠܗ ܐܬܪܐ ܒܓܠܘܬܐ، ܘܐܝܐ ܪܒܐ ܐܢܢܩܝܬܐ ܝܠܗ ܕܒܥܝ ܠܝ ܕܡܕܟܪܢܗ ܩܬܘܟܘܢ. ܘܒܘܬ ܣܝܥܬܐ ܩܫܬܐ ܡܨܚܢܝܬܐ، ܝܢ ܕܐܡܪܚ هيئة التحرير، ܩܕ ܡܕܥܢܘܟܘܢ ܡܢܝ ܩܐ ܛܘܦܣܐ ܡܠܦܢܐ عبد المسيح سعدي، ܝܠܗ ܦܪܘܦܣܘܪ ܓܘ ܒܝܬ ܨܘܒܐ ܕBaylor ܓܘ Texas ܐܡܪܝܟܐ، ܪܒܝ ܦܝܠܝܡܘܢ ܕܪܡܘ ܕܝܠܗ ܓܘ ܣܝܕܢܝ، ܡܠܦܢܐ ܝܘܣܦ ܒܟܬܫ ܝܠܗ ܓܘ ܛܘܪ ܥܒܕܝܢ، ܡܪܕܝܢ، ܡܪܕܐ، ܡܕܝܢܬܐ ܕܡܪܕܐ، ܡܠܦܢܝܬܐ ܕܟܬܘܪ ܫܡܝܪܢ ܕܘܕ ܦܘܪܝܢ، ܝܗܘܐ ܓܘ ܛܗܪܢ، ܗܕܝܐ ܚܕܬܐܝܬ ܬܙܐ ܫܘܢܝܬܐ ܝܠܗ ܠكاليفورنيا. ܦܪܘܦܣܘܪ ܐܦܪܝܡ ܝܠܕܝܙ ܡܢ ܒܝܬ ܨܘܒܐ ܕܣܠܡܢܟܐ، ܐܣܦܢܝܐ. ܡܠܦܢܐ ܦܪܝܕ ܝܥܩܘܒ ܡܢ ܢܘܗܕܪܐ، ܕܝܠܗ ܕܒܩܐ ܓܘܢܝܐ، general observer، ܠܬܪܓܡܬܐ ܕܟܠܗ ܡܪܗܛܐ ܝܘܠܦܢܝܐ، منهج تدريسي ܕܡܕܪܣܐ ܣܘܪܬ ܓܘ ܓܪܒܝܐ. ܘܐܚܪܝܐ ܡܚܝܠܐ ܕܟܠܗ، ܐܗܐ ܟܫܠܐ ܕܝܠܗ ܬܝܒܐ ܡܩܘܠܘ. ܐܝܐ ܕܝܠܝ ܒܣ ܡܕܥܢܘܟܘܢ ܒܘܬ ܕܝܗ، ܡܨܝܬܘܢ ܒܩܪܝܬܘܢ ܒܘܩܪ̈ܐ. ܘܐܢ ܒܥܝܬܘܢ ܩܪܢܘܟܘܢ ܡܘܫܚܬܐ ܡܢ ܟܘܢܫ ܡܘܫܚܬܐ ܐܝܕܐ ܡܨܚ، ܒܥܝܬܘܢ ܕܚܘܒܐ، ܘܕܚܘܒܐ ܙܡܢ̈ܐ، ܠܐ ܒܥܝܬܘܢ ܡܢ ܥܘܡܪܐ ܕܝܬܘܢ ܚܕܟܡܐ ܠܐ ܝܕܥܢ، ܝܢ ܒܥܝܬܘܢ ܡܘܫܚܬܐ ܐܚܪܢܐ ܩܪܚ ܩܬܘܟܘܢ، ܪܒܐ ܒܬ ܚܕܢ ܘܒܐܢܐ ܩܪܢ ܡܘܫܚܬܐ ܩܬܘܟܘܢ. ܐܚܟܝ ܚܙܚ ܪܒܝ ܡܘܫܐ ܕܐܟܝ. ܬܩܪܝܒܐ ܚܕ ܡܫܘܚܬܐ، ܚܕ ܡܫܘܚܬܐ، ܘܒܥܕܝܢ ܡܫܪ ܪܒܝ ܣܡܝܪ. ܐܗܐ، ܐܘܟܝ، ܚܕ ܡܫܘܚܬܐ. ܡܘܬܘ ܡܪܐ ܕܚܘܒܐ ܒܥܝܬܘܢ ܝܢ ܚܘܒܐ ܒܣ ܝܘܡ ܟܠ ܡܢܕܝ. ܚܘܒܐ ܣܒܒ ܟܠ ܡܢܕܝ ܝܡܘܫ. ܗܡܢܬ. ܗܐ، ܗܐ. ܐܘܐ ܟܢܫ ܡܫܚܬܐ ܐܚܪܝܐ، ܫܡܗ ܝܠܗ ܚܒܘܫ̈ܐ ܘܚܘܘ̈ܬܐ، Snakes and Apples، ܘܒܚܫܒܢ ܫܡܗ، ܘܐܝܐ ܝܠܗ ܚܕܐ ܠܘܚܐ ܩܕ ܡܢ ܥܬܝܩܬܐ ܕܐܬܘܪ̈ܝܐ ܝܠܗ، ܡܚܙܘܝܐ ܝܠܗ ܚܘܒܐ ܕܚܕ ܙܘܓܐ ܐܬܘܪܝܐ ܒܕܐܢܝ ܫܢ̈ܐ. ܐܝܓܗ ܩܪܢܘܟܘܢ، ܠܐܟܐ ܚܕܐ ܡܫܘܚܬܐ ܡܘܬܝ ܠܝ ܟܪܝܬܐ، ܩܕ ܒܠܟܐ ܦܫܘܩܐ ܝܠܗ ܡܘܕܝ ܝܠܗ ܪܒܐ ܓܘ ܟܬܒܐ، ܐܝܐ ܩܪܢܘܟܘܢ ܚܕܐ ܡܫܘܚܬܐ ܓܘܗ. ܒܥܝ ܠܝ ܕܟܬܒܢ ܒܘܬ ܐܘܡܬܐ، ܚܙܐ ܠܝ. ܛܥܘܢܬܐ، ܠܚܡܐ ܝܠܗ ܥܡ ܩܘܡܬܐ. ܢܝܫܝ ܡܫܟܚܢ ܠܟܝܠܐ ܕܝܬܒ ܓܘܗ ܬܫܢܝܩܐ ܕܐܗܐ ܥܡܐ ܘܩܘܡܬܐ ܓܪܫ ܠܗ ܐܦ ܠܟܝܠܝ ܥܡܐ. ܩܡ ܗܕܟܐ ܚܝܠܐ ܒܪܝܟ ܠܗ ܩܢܝܐ ܚܐܪܐ، ܚܘܬܐ ܡܫܘܚܬܝ ܬܪܘܝ ܝܬܒ ܠܗ ܚܕ ܟܝܠܐ. ܐܝܐ ܒܚܫܒܢ ܚܕܟܡܐ ܦܫܘܩܐ ܝܠܗ ܡܘܕܝ ܝܠܗ ܐܘ ܟܬܒܐ. ܒܬ ܐܢܐ ܩܪܢ ܚܙܚ، ܢܫܝܢ ܛܘܥܕܐ ܣܦܪܬܐ ܘܡܘܠܕܐ ܢܘܩܙܐ ܦܠܫܐ ܒܘܪܚܬܐ. ܚܝܪ ܪܒܝ ܣܡܝܪ. ܗܐ، ܐܚ ܣܡܝܪ، ܗܙܡܬ ܠܗ ܚܕ spécial. ܡܫܘܪܝܐ، ܡܫܩܬܐ ܩܕܡܝܬܐ. ܐܘܟܝ، ܡܫܩܬܐ ܩܕܡܝܬܐ ܒܚܫܒܢ. First kiss. ܫܩܐ ܝܗܘܐ ܡܚܝܬܐ ܕܠܒܢ، ܐܝܟ ܡܛܐ ܕܢܦܠܐ ܘܫܡܥܬܐ ܕܩܠܐ. ܒܨܪܐ ܩܫܬܐ ܝܗܘܐ ܘܟܫܛܐ ܚܠܩܐ ܘܓܪܐ ܟܘܟܒ̈ܐ ܨܦܝܐ. ܡܫܘܩܢܬܐ ܝܗܘܐ ܡܪܩܘܕܐ ܠܟܘܣܝ ܘܪܩܕܐ ܒܝܬ ܒܝܠܝ ܘܒܝܠܗ. ܘܒܝܠܢ ܪܚܩܝܘܬܐ ܟܡܐ ܣܝܛܐ، ܟܡܐ ܣܝܛܐ ܡܫܘܪܝܐ ܝܗܘܐ ܟܪܝܐ. ܚܫܟܐ ܝܗܘܐ ܘܫܪܝܐ ܕܥܠܘܠܐ ܒܪܝܫܢ ܐܝܟ ܢܛܘܪܐ، ܠܐ ܚܘܝܢܐ ܘܠܐ ܒܗܘܪܐ. ܐܝܟ ܩܪܝܘܢܐ ܥܠ ܛܒܠܝܬܐ ܕܫܢܘܓܐ، ܡܐܟ ܟܘܢܕܠ ܡܝܙ عشاق. ܢܘܫܝ ܓܘ ܚܕܐ ܩܘܪܢܝܬܐ ܥܡ ܬܪܝ ܟܣ̈ܐ ܣܡܘܩ̈ܐ ܕܡܪܝܬܐ. ܐܢܐ ܘܗܘ ܘܚܠܩܢ ܡܛܘܠܐ، ܡܡܠܠܢ ܟܠܝܐ ܘܣܝܛܢ ܟܪܝܐ، ܡܛܝܐ ܕܢܫܩܚ، ܐܝܢܐ ܡܢ ܚܕ ܥܠܘܠܐ ܩܐ ܐܩܠܬ̈ܐ ܕܚܕ ܚܕܘܪܐ ܡܒܬܘܪܐ ܘܣܝܛܐ. ܐܢܐ ܒܥܝܐ ܘܗܘ ܒܥܝܐ، ܕܐܟܝ ܢܫܩܚ ܠܐ ܝܘܚ ܝܕܥܝܐ. ܘܕܐܟܝ ܢܫܩ ܠܢ ܠܐ ܝܘܢ ܕܟܪܐ، ܕܟܪܐ ܝܘܢ ܘܐܚܢܢ ܒܐܪܥܐ، ܕܢܝܐ ܠܗ ܘܢܫܩ ܠܢ ܡܢܕܪܫ. ܩܡ ܙܩܘܦܬܐ ܕܒܝܬܐ، ܩܛܝܐ ܠܗ ܟܠܝܬܐ ܘܚܠܝܬܐ، ܢܚܦܐ ܡܢ ܫܘܝܬܐ ܩܡ ܬܪܥܐ ܟܠܝܬܐ. ܕܟܪܐ ܝܘܢ ܕܥܒܪܝ ܓܘ ܫܘܝܬܐ ܘܫܢܬܝ ܦܪܬܐ، ܕܐܟܝ ܕܡܟܢ ܘܐܢܐ ܢܫܩܬܐ. ܐܪܥܐ ܚܡܠ ܠܝ ܢܫܩܝ، ܐܝܟ ܕܚܡܠ ܠܝ ܢܫܩܐ. ܐܪܥܐ ܓܠܛ ܠܝ، ܕܡܦܘܫܛ ܠܝ ܠܫܢܝ، ܕܡܛܘܠ ܒܠܫܢܝ. ܐܪܥܐ ܐܝܡܢ ܐܗܐ ܣܗܪܐ ܒܬ ܡܫܢܐ ܘܨܡܚ ܝܘܡܐ ܘܚܙܢ ܡܢܕܪܫ ܘܫܡܥܢ ܡܘܕܝ ܒܬܢܐ. ܫܬܩܐ ܝܗܘܐ ܡܚܝܬܐ ܕܠܒܢ ܐܝܟ ܡܛܐ ܕܢܦܠܐ ܘܫܡܥܬܐ ܕܩܠܐ. ܫܬܩܐ ܝܗܘܐ ܗܘ ܠܝܠܐ ܐܝܟ ܐܗܐ ܠܝܠܐ، ܡܢ ܗܘ ܠܝܠܐ ܦܪܝܫܐ ܠܝܠܐ. ܫܒܘܩ ܡܢ ܠܝܠܘ̈ܬܐ ܕܡܢ ܗܘ ܠܝܠܐ ܘܒܬܪܗ، ܚܠܩܐ ܪܩܕ ܐܝܟ ܙܡܪܝ ܝܬܪ̈ܐ ܕܠܒܝ. ܘܗܘ ܡܘܚܒܝ ܠܐ ܢܫܩ ܡܦܫ ܠܝ ܒܫܝܢܐ ܙܩܘܦܬܐ ܕܦܝܫܢ ܡܢܘܫܝ ܓܘ ܫܘܝܬܐ ܘܫܢܬܝ ܦܪܬܐ. ܐܗܐ ܠܝܠܐ ܡܢ ܗܘ ܠܝܠܐ ܘܠܗܠ ܘܟܠ ܠܝܠܘ̈ܬܐ ܗܘܚ ܡܛܘܠܐ ܓܘ ܫܘܝܬܐ. ܗܘ ܟܠ ܠܝܠܐ ܡܨܘܝܐ ܘܐܢܐ ܟܠ ܠܝܠܐ ܡܨܘܝܐ. ܟܠ ܠܝܠܐ ܬܪܘܢ ܟܦܢܐ. ܒܪܢܫܐ ܟܡܐ ܝܠܗ ܓܕܢܐ ܕܡܙܘܚ ܥܡ ܫܩܬܐ ܩܕܡܝܬܐ. ܝܥܢܝ، ܓܘ ܥܡ first kiss ܕܝܗ. ܐܝܐ، ܐܡܪܝ ܒܠܟܐ ܕܗܘܝܐ ܙܚܡܬ ܚܕܟܡܐ. ܠܐ ܝܗܘܐ ܪܒܐ. ܠܐ، ܠܐ. ܐܝܬܢ ܚܕ ܥܝܕܐ ܩܕ ܬܙܐ ܫܘܪܝܐ ܝܠܗ ܗܘܐ ܓܘ ܡܪܘܐ، ܦܪܝܫܐܝܬ ܫܘܪܝ ܠܗ ܐܟܕܡܝܘܬܐ ܕܡܚܘܪ̈ܐ ܐܡܪܝܟܝ̈ܐ، أكاديمية الشعراء الأمريكان، ܪܫܡ ܠܗܘܢ ܝܪܚܐ ܕܢܝܣܢ ܐܝܟ ܝܪܚܐ ܡܬܢܝܐ ܕܡܚܪܘܬܐ، ܝܥܢܝ ܝܪܚܐ، الشهر الوطني للشعر، National Poetry Month، ܝܪܚܐ ܕܢܝܣܢ. ܢܝܚܐ ܢܝܚܐ ܐܝܐ، ܝܥܢܝ ܫܘܪܝ ܠܗ ܓܘ ܐܡܪܝܟܐ، ܐܝܢܐ ܦܪܣ ܠܗ، ܗܘܐ ܠܗ ܓܘܢܐܝܬ ܓܘ ܡܪܘܐ ܗܕܝܐ ܝܪܚܐ ܕܢܝܣܢ، ܕܝܠܗ ܩܬܢ ܚܕ ܝܪܚܐ ܒܪܝܟܐ ܡܒܘܪܟܐ، ܗܘܐ ܠܗ ܝܪܚܐ ܡܬܢܝܐ ܕܡܚܪܐ، الشهر الوطني للشعر. ܘܒܬܪ ܟܡܐ ܫܢ̈ܐ ܗܘܐ ܠܗ ܚܕ ܥܝܕܐ ܩܕ ܚܕܐ ܡܚܘܪܬܐ ܐܡܪܝܟܝܬܐ، شاعرة أمريكية، ܫܘܪܝܐ ܠܗ، ܩܕ ܘܢܝܚܐ ܢܝܚܐ ܪܘܚ ܠܗ ܓܘ ܡܚܘܪ̈ܐ ܘشعراء، ܩܐ ܕܐܗܐ ܝܪܚܐ ܩܕ ܝܠܗ ܝܪܚܐ ܡܬܢܝܐ ܕܡܚܪܐ، ܓܪܒ ܟܠ ܡܚܘܪܐ، ܝܢ ܟܠ ܚܕܐ ܡܚܘܪܬܐ، ܟܬܒܝ ܚܕܐ ܡܫܘܚܬܐ ܓܘ ܚܕ ܝܘܡܐ. ܝܥܢܝ ܩܐ ܕܗܘ ܝܪܚܐ ܬܠܬܐ ܡܫܚܬ̈ܐ. ܢܝܣܢ ܬܠܬܐ ܝܘܡܢ̈ܐ ܝܠܗ. ܟܠ ܝܘܡܐ ܚܕܐ ܡܫܘܚܬܐ ܟܬܒܝ. ܐܝܐ، ܐܢܐ ܟܡܐ ܫܢ̈ܐ ܗܘܝܢ ܬܚܡܘܢܐ، ܐܝܬ ܠܝ ܚܒܪ̈ܘܬܐ، شعراء ܐܢܓܠܣܢܝ̈ܐ، ܝܗܘܚ ܫܩܠܚ ܡܘܕܠܐ. ܐܝ ܩܪܢܝܐ، ܦܝܪܝ ܡܘܕܝ ܝܘܚ ܐܡܪܘܟ؟ ܐܘܟܝ، حلو. ܟܪܝܬܐ ܝܠܗ ܗܡܝܢܐ. ܐܘܟܝ. ܩܐ ܟܠ ܝܘܡܐ، ܠܐ ܝܠܗ ܬܠܬܐ ܝܘܡܢ̈ܐ ܝܪܚܐ ܕܢܝܣܢ، ܩܐ ܟܠ ܝܘܡܐ ܓܪܓ ܟܬܒܐ ܘܟܬܒܬܐ، ܩܕ ܟܬܒܝ ܚܕܐ ܡܫܘܚܬܐ. ܠܐ ܝܠܗ، ܢܝܫܐ ܠܐ ܝܠܗ ܩܕ ܡܫܘܚܬܐ ܗܘܝܐ ܚܕ ܡܢ ܪܫ ܣܝܡ̈ܐ، ܝܥܢܝ masterpieces. Masterpiece ܡܘ ܝܠܗ ܒܥܪܒܝ؟ ܫܠܘܢ؟ ܟܘܢܫܬܟܐ. ܟܘܢܫܬܟܐ، ܟܘܢܫܬܟܐ. تحفة؟ ܠܐ، ܒܥܪܒܝ؟ Masterpiece، العمل ܗܘܝܐ. ܐܝܢܐ ܡܓܪܒ ܟܬܒ. ܐܝܟ ܟܡܐ ܫܢ̈ܐ ܕܐܟܐ ܕܐܡܪܝ ܗܘܐ، ܐܢܐ ܪܫܢܘ ܠܐ ܝܠܗ، ܝܥܢܝ، ܬܬܘ ܐܠܐ ܟܬܒܢ. ܠܐ ܚܙܢ ܗܘܐ ܠܗ ܚܕ ܡܢܕܝ ܟܝܢܝܐ. ܐܝܐ ܫܢܬܐ ܠܐ ܝܕܥܢ ܗܪ ܗܘܝ ܠܗ ܩܕ ܐܢ ܬܠܬܐ ܐܪܒܥܐ ܝܘܡܢ̈ܐ ܩܕܡܝܐ ܟܠ ܝܘܡ ܚܕܐ ܡܫܘܚܬܐ. ܐܡܪܝ ܒܠܟܐ ܟܡܠܢ. ܗܘܝ ܠܗ ܟܡܠܝ ܬܠܬܐ ܡܫܚܬ̈ܐ، ܬܠܬܐ ܝܘܡܢ̈ܐ ܕܝܪܚܐ ܕܢܝܣܢ. ܘܐܢ ܡܫܚܬ̈ܐ ܩܕܡܝܐ ܟܠܗ، ܡܢܝ ܡܢܘܟܘܢ ܩܪܝܐ ܝܠܗ ܗܘܡܣܐ ܕܩܛܝܢܐ ܓܢܒܪܐ ܕܪܒܝ ܘܝܠܝܡ ܕܢܝܐܝܠ؟ ܠܐ ܗܘ ܕܐܡܪܝ ܠܗ ܣܦܘܬܢܐܝܬ، ܐܝܢܐ ܕܪܒܝ ܘܝܠܝܡ ܕܢܝܐܝܠ، ܓܘ ܬܠܬܐ ܕܘܒܩ̈ܐ ܩܡ ܡܚܝ ܠܗ، ܥܒܕ ܠܗ ܚܕ ܗܘܡܣܐ ܣܦܪܝܐ ܕܩܛܝܢܐ ܓܢܒܪܐ. ܐܢ ܐܢܝ ܡܢܘܟܘܢ ܕܝܢܐ ܩܪܝܐ ܒܬ ܝܕܥܝ ܩܕ ܟܠ ܟܡܐ ܐܝܬ ܚܕ ܦܪܓܡܐ ܕܝܠܗ ܬܢܝܐ، ܗܡܫܐ ܝܠܗ ܩܕ ܩܛܝܢܐ ܫܪܪܐ ܝܠܗ ܒܬ ܐܬܐ. ܩܛܝܢܐ ܕܐ ܗܘ ܡܘܬܒ ܠܗ ܐܝܟ ܚܕ ܦܪܘܩܐ ܕܐܘܡܬܐ، ܐܬܐ ܝܠܗ ܦܪܘܩܐ ܡܢ ܟܠܗ ܕܐܢܐ ܛܠܘܡܝ̈ܐ ܘܬܫܡܝܩ̈ܐ ܘܓܘܢܓܪ̈ܐ، ܐܝܟ ܕܐܡܪܚ ܕܝܠܗ ܒܚܝܐ ܐܘܡܬܐ، ܝܠܗ ܚܕ ܦܪܘܩܐ ܐܘܡܬܢܝܐ، ܠܐ ܦܪܘܩܐ ܪܘܚܢܝܐ، ܐܝܢܐ ܚܕ ܐܬܐ ܝܠܗ ܦܪܘܩܐ ܠܐܘܡܬܐ ܡܢ ܐܝܐ. ܘܗܕܟ، ܐܢܐ ܐܢ ܡܫܚܬ̈ܐ ܩܕܡܝܐ ܟܠܗ ܦܪܩ ܠܗܘܢ ܒܕܐܗܐ ܦܪܓܡܐ. ܐܝܟ ܗܘܐ ܠܗ ܡܫܚܐܝܬ، ܝܥܢܝ على الفطرة، ܩܕ ܦܪܩܐ ܝܢܐ ܒܕܐܗܐ ܦܪܓܡܐ. ܬܚܡܢܝ ܗܡ ܟܠܗ ܦܪܩ ܠܗܘܢ ܒܗܕܟ. ܘܟܠܗ ܬܠܬܝ ܡܫܚܬ̈ܐ ܦܪܩܐ ܝܢܐ، ܣܒܒ ܒܪܓܫܢ ܩܕ ܐܕܝܘܡ ܝܘܡܐ ܐܚܢܢ ܣܢܝܩܐ ܝܘܚ ܩܛܝܢ̈ܐ، ܘܣܒܪܢ ܝܠܗ ܩܕ ܐܬܝ ܠܢ ܩܛܝܢ̈ܐ. ܐܝܢܐ ܒܫܘܦܐ ܕܚܕ ܩܛܝܢܐ، ܩܛܝܢܐ ܫܪܪܐ ܝܠܗ ܒܬ ܐܬܐ، ܐܢܐ ܠܐ ܗܡܢܢ ܐܘܡܬܐ ܦܪܩܐ ܒܚܕ ܦܪܘܩܐ، ܐܢܐ ܗܡܢܢ ܩܕ ܐܘܡܬܐ ܦܪܘܩܐ ܦܪܩܐ، ܘܩܡܘ ܣܓܝܐܢܝܐ؟ ܣܒܒ، ܝܥܢܝ ܦܪܘܩܐ ܗܘܝܐ ܝܠܗ مذكر، ܕܟܪܢܝܐ. ܒܠܟܐ ܦܪܘܩܐ، ܐܢܐ ܒܥܝܢ ܚܠܡܝ ܝܠܗ ܩܕ ܦܪܘܩܬܐ ܗܘܝܐ، ܠܐ ܦܪܘܩܐ. ܒܠܟܐ ܕܐܝܐ feminism ܒܐܬܝܐ ܝܠܗ ܠܦܬܐ. ܐܝܓܗ، ܦܪܘܩܐ ܚܒܫܐ ܝܢܐ ܓܒܪ̈ܐ ܘܢܫ̈ܐ، ܠܐ ܐܚܟܝ ܓܒܪ̈ܐ. ܩܐ ܒܘܬ ܗܕܟ. ܘܐܝܐ ܝܗܘܐ ܚܕ ܝܘܡܐ، ܝܘܡܐ ܕ8 ܒܢܝܣܢ، ܝܬܝܒܚ ܗܘܐ ܓܘ ܒܝܬ ܡܕܢ̈ܐ، pub. ܓܘ ܥܝܪܩ ܐܡܪܝ ܗܘܐ ܡܝܚܢܐ، ܠܐ ܝܠܗ ܚܒܪܐ ܣܘܕܢܐ. ܠܐ، ܡܝܚܢܐ، ܫܬܐ ܒܝܪܐ، pub، ܠܐܟܐ ܐܝܬ ܠܘܟ، ܠܐ؟ ܝܥܢܝ ܒܪ، ܒܪ. ܐܝܓܗ ܒܣܘܪܬ ܝܠܗ ܒܝܬ ܡܕܢ̈ܐ. ܝܬܝܒܚ ܘܩܐ ܒܝܪܐ ܐܡܪܝ ܐܪܣܢܐ. ܐܝܓܗ ܒܝܪܐ ܕܐܢܓܠܣܢܝ̈ܐ ܐܝܬ ܠܗܘܢ ܚܕ ܐܡܪܝ ܠܗ ale. ܝܗܘܐ ܚܠܝܐ ܡܪܝܪܐ، ܟܘܡܢܝܐ، ܒܠܟܐ ܕܐܝܬ ܠܘܟܘܢ ܡܢܗ ܠܐܟܐ. ܠܐ ܝܠܗ lager، ܠܐ ܝܗܘܐ ܦܡܦܚܢܐ. ܝܗܘܐ ܚܕ، ܠܐ ܫܚܝܢܐ، ܠܐ ܩܪܝܪܐ، ܠܐ ܚܠܝܐ، ܠܐ ܡܪܝܪܐ. ܐܘ بالأحرى ܝܗܘܐ ܚܠܝܐ ܡܡܪܐ ܠܗ. ܐܝܓܗ ܝܬܝܒܐ ܝܘܢ ܘܬܘܒ ܠܗ ܐܝܐ ܡܫܘܚܬܐ. ܢܝܣܢ ܝܠܗ ܘܫܡܫܐ ܒܣܡܬܐ، ܛܝܪ̈ܐ ܢܨܪܐ ܘܥܛܪܐ ܕܘܪܕܐ ܐܝܟ ܚܕܐ ܙܡܪܐ، ܪܒܝܥܐ ܝܠܗ. ܘܥܡ ܪܒܝܥܐ ܥܠ ܬܕܥܐ ܕܘܗܕܐ، ܘܩܠܐ ܕܓܚܟܐ ܡܨܒܘܪܐ، ܬܕܥܐ ܝܠܗ. ܘܐܢܐ ܕܠܐ ܡܘܢܓܠܫ ܠܝ، ܝܬܝܒܐ ܠܡܨܛܦܬܐ ܕܒܝܬ ܡܕܢ̈ܐ، ܫܬܝܐ ܐܪܣܢܐ ܐܢܓܠܝܫܝܐ، ܠܐ ܫܚܝܢܐ ܘܠܐ ܩܪܝܪܐ، ܐܦܢ ܚܠܝܐ ܐܝܢܐ ܡܪܝܪܐ. ܐܝܟ ܩܠܐ ܕܫܘܦܢܝܢܐ ܓܘ ܓܘܚܬܝ، ܕܡܬܘܦܚ ܠܗ ܠܚܝܠܐ ܓܘ ܟܣ ܐܪܣܢܝ، ܡܘܕܟܪܢ ܛܘܪ̈ܢܝ، ܕܟܪܝ ܠܥܩܪܝ. ܐܢܝ ܕܡܢܘܟܘܢ ܒܪܘܪ ܒܠܟܐ ܕܝܕܥܝ ܥܩܪܝ ܡܠܚ. ܕܟܪܝ ܠܥܩܪܝ. ܐܢܐ، ܦܝܪܝ، ܙܝܥܐ ܘܪܘܢܝ ܝܬܝܒ̈ܐ ܫܬܝܐ. ܘܫܡܫܘܢ ܣܝܡܝܢܘܦ ܙܡܪܐ، ܥܡ ܗܘܪܗܪܐ ܕܙܘܐ، ܡܢ ܐܟܪ̈ܐ ܕܩܢܢ ܝܠܗ ܓܘܐ، ܐܪܒ ܪܩܠܐ، ܩܛܝܢ̈ܐ ܫܪܪܐ ܝܠܗܝ ܒܬ ܐܬܝ. ܐܝܐ ܟܪܝܬܐ ܡܢ ܕܐܘܐ، ܝܥܢܝ ܡܢܘܟܘܢ ܕܝܢܐ ܕܦܪܘܪ ܝܕܥܝ، ܐܩܪܝ ܗܪ ܠܡܪܙܐ ܕܙܘܐ ܝܠܗ. ܐܢܐ ܩܪܝܬܐ، ܪܫ. ܠܡܪܙܐ ܕܙܘܐ ܝܠܗ، ܘܙܝܥܐ ܒܠܟܐ ܕܝܕܥ، ܙܝܥܐ ܬܐܓܝ. ܙܝܥܐ ܟܣܝ ܐܡܪܚ ܠܗ. ܐܝܓܗ ܚܕܟܡܐ ܚܒܪ̈ܘܬܐ ܩܕ ܬܡܐ ܘܬܘܩܢ ܗܘܐ ܡܬܘܬ̈ܐ ܕܦܪܘܪ، ܥܘܡܪ̈ܢܐ ܕܦܪܘܪ، ܐܝܓܗ ܬܦܩ ܠܗ ܩܐ ܚܕ ܡܢ ܕܐܢܝ ܠܘܬ̈ܐ ܕܝܗܘܐ ܩܕ ܬܡܐ ܟܝܚ̈ܐ ܘܚܕܝܪ̈ܐ ܟܠܗ ܐܢܝ ܛܘܪ̈ܢܐ ܒܫܬܝܐ ܝܗܘܐ، ܘܬܡܐ ܬܘܠ ܝܬܝܒܐ ܓܘ ܠܢܕܢ ܕܚܪܝ ܐܝܢ ܘܐܣܝܪܐ ܠܗ، ܘܗܓܝܪܐ ܕܐ ܗܪ ܚܙܝܬ ܛܘܪ̈ܢܐ ܕܗܓܝܪܐ ܡܢ ܬܡܐ. ܘܐܝܐ ܝܘܡ ܡܫܘܚܬܐ ܘܗܕܝܐ ܝܠܗ ܐܦܬܐ ܒܚܫܒܢ ܠܗ. ܘܐܘܝ ܒܢܫܪܐ ܒܣܝܡܐ ܪܒܐ. ܗܕܝܐ ܒܢܝܚܐ.